ເອົາລະຄັບ ພໍ່ແມ່ພີ່ນ້ອງນະຮະ ມາດູຄລິບນີ້ກັນນະຄັບທຸກຄົນຄັບ. ໜຸ່ມລາວພິສູດຄວາມເປັນຈິງນະຄັບທຸກຄົນຄັບ ວ່າປະເທດໄທຈະເລີນນະຮະ. ເພາະວ່າຄົນລາວບາງຄົນເຂົາໄມ່ເຊື່ອ ເຂົາບອກວ່າທີ່ໜຸ່ມລາວຄົນນີ້ເນີ້ຍຖ່າຍຣີວິວເນີ້ຍ ມັນເປັນພາບ AI ມັນໄມ່ໃຊ່ເລື່ອງຈິງນະຄັບທຸກຄົນຄັບ. ໜຸ່ມລາວຄົນນີ້ເລີຍຂັນອາສານະຮະ ພິສູດຄວາມເປັນຈິງວ່າປະເທດໄທຈະເລີນຈິງໆ ໄມ່ໃຊ່ພາບ AI ນະຄັບທຸກຄົນຄັບ. ຄລິບນີ້ກໍຕ້ອງຂໍອະນຸຍາດນ້ອງຊາຍຄົນນີ້ດ້ວຍນະຄັບ ທີ່ເອົາຄລິບມານຳສະເໜີຕໍ່ ຫຼືວ່າມາເຜີຍແຜ່ຕໍ່ນະຄັບທຸກຄົນ. ດຽວເຮົາໄປດູຄລິບນະຮະ ທຸກທ່ານຄິດຍັງໄງນະຮະ ຝາກທຸກຄົນຄອມເມັນເຂົ້າມາລັວໆຄັບ. ທຸກຄົນບໍ່ເຊື່ອກໍຕ້ອງໄດ້ເຊື່ອແຫຼະພີ່ນ້ອງ. ຢ່າຫາຄອມເມັນອີກເດີວ່າຄຳວ່າ AI ນີ້ ປະເທດໄທນີ້ບໍ່ມີຄຳວ່າ AI ນີ້. ບັນໄດເລື່ອນທີ່ຍາວທີ່ສຸດພີ່ນ້ອງ. ໂອ້ໂຫ ຂະໜາດທາງເດີນ ຫຼືວ່າທາງຍ່າງຂຶ້ນໄປ ຍັງມີບັນໄດເລື່ອນແບບນີ້ພີ່ນ້ອງ. ສຸດຍອດເລີຍ. ໂດຍທີ່ວ່າສະພານລອຍ ຫຼືວ່າສະກາຍວອກນີ້ ມັນຍາວທີ່ສຸດເລີຍໃນປະເທດໄທ ເທົ່າທີ່ບ່າວອອນຄິດມາເນາະ. ເຂົາກໍເລີຍສ້າງເປັນສະກາຍວອກຂຶ້ນມາເພື່ອໃຫ້ຄົນຍ່າງນີ້ພີ່ນ້ອງ. ສຸດຍອດ. ໂອ້ໂຫ ອັນນີ້ບໍ່ແມ່ນ AI ແລ້ວເດີພີ່ນ້ອງ. ບາງຄົນບອກວ່າ AI ຢ່າຫາຄອມເມັນອີກເດີພີ່ນ້ອງ. ນີ້ແຫຼະຄັບທຸກຄົນນະຮະ ຄລິບນີ້ກໍຕ້ອງຂໍອະນຸຍາດພູດພາສາລາວໜ່ອຍນະຄັບທຸກຄົນຄັບ ເພື່ອໃຫ້ຄົນລາວເຂົ້າໃຈນະຄັບທຸກຄົນ. ຄືສິ່ງທີ່ໝູ່ເຈົ້າເຫັນໄປເນາະ ມັນບໍ່ແມ່ນ AI ດອກ ມັນເປັນຄວາມຈິງ ຄວາມຈິງທີ່ຢູ່ໃນແຜ່ນດິນໄທເນາະ ທີ່ນ້ອງອ້ອມເນາະ ເພິ່ນໄປຣີວິວ ຫຼືເພິ່ນໄປຖ່າຍຄລິບເນາະ. ສະຖານທີ່ແຫ່ງນັ້ນຂ້ອຍກໍຮູ້ຈັກ ເພາະວ່າມັນເປັນໜ້າສວນຈະຕຸຈັກເນາະ ມັນຈະມີທາງເລື່ອນ ທາງບັນໄດເລື່ອນເນາະ ມັນເປັນອັນຂົວ ຄັນຊິເວົ້າພາສາບ້ານເຮົາ ຫຼືວ່າປະເທດໄທເພິ່ນເອີ້ນສະກາຍວອກເນາະ ສະກາຍວອກ ແຕ່ວ່າປະເທດລາວບ້ານເຮົາ ພາສາລາວບ້ານເຮົາເອີ້ນຂົວເນາະ. ມັນຈະມີບັນໄດເລື່ອນເນາະ ເພາະວ່າທາງມັນໄລຍະມັນກວ້າງເດ້ ມັນກໍເລີຍມີບັນໄດເລື່ອນເນາະ ເອົາໄວ້ສຳລັບຄົນທີ່ແບບວ່າໃຊ້ວິວແຊ. ວິວແຊຄືຫຍັງ? ຄືລົດເຂັນແມ່ນບໍ່? ບາງທີຄົນພິການເພິ່ນຍ່າງບໍ່ໄດ້ ເພິ່ນອາດຈະໃຊ້ລົດເຂັນ ເພາະວ່າອີກຝັ່ງໜຶ່ງກໍມີລິບແມ່ນບໍ່? ລິບຂຶ້ນລິບລົງເນາະ. ບາງທີຄົນແບບຍ່າງຂຶ້ນກັນໄດບໍ່ໄດ້ ເພິ່ນກໍມີລິບຕ້ອນຮັບ. ນີ້ຄືປະເທດໄທ ບໍ່ແມ່ນ AI ເດີ ນີ້ຄືຄວາມເປັນຈິງ. ປະເທດໄທບໍ່ແມ່ນ AI ບອກໄດ້ເລີຍວ່າປະເທດໄທຂອງຈິງພີ່ນ້ອງ. ປະເທດໄທນີ້ ເພິ່ນນີ້ ເພິ່ນສ້າງອີ່ຫຼີ ເພິ່ນເຮັດອີ່ຫຼີ ເພິ່ນມີອີ່ຫຼີເນາະ ແລະເພິ່ນກໍບໍ່ເຄີຍຊົມຕົວເອງ ບໍ່ເຄີຍອວຍຕົວເອງວ່າເປັນປະເທດທີ່ພັດທະນາແລ້ວ ເປັນປະເທດທີ່ຈະເລີນແລ້ວເນາະ. ບໍ່ແມ່ນວ່າຊິຄິດຢາກຂຽນອີ່ຫຍັງກໍຂຽນ ຢາກແຕ້ມອີ່ຫຍັງກໍແຕ້ມ ເອົາໃຫ້ຄົນອ່ານ ບໍ່ແມ່ນຈັ່ງຊັ້ນເດ້ພີ່ນ້ອງ. ຄືເພິ່ນນີ້ເຮັດໃຫ້ເຫັນ ເຮັດໃຫ້ເບິ່ງອີ່ຫຼີ ຈະເລີນອີ່ຫຼີ ເໝືອນນ້ອງເພິ່ນບອກເນາະ. ຄລິບນີ້ກໍຕ້ອງຂໍອະນຸຍາດນ້ອງຊາຍທີ່ເອົາຄລິບມານຳສະເໜີຕໍ່ເນາະ. ກໍເປັນເລື່ອງລາວທີ່ດີ ຢາກຊິບອກພີ່ນ້ອງຝັ່ງລາວ ຖ້າບໍ່ເຊື່ອກໍມາພິສູດໄດ້. ປະເທດໄທໃຫ້ຄຳຕອບພວກເຈົ້າໄດ້ວ່າຄວາມຈະເລີນຄືອີ່ຫຍັງເນາະ ຄວາມພັດທະນາຄືອີ່ຫຍັງເນາະ. ຢາກໃຫ້ລອງມາສຳຜັດເບິ່ງເນາະ ຫຼາຍໆຄູ່ຫຼາຍໆຄົນເນາະ ລວມທັງຄົນຮູ້ຈັກບ່າວເຕພົນກໍດີ ຂຶ້ນບັນໄດເລື່ອນຍັງຂຶ້ນບໍ່ເປັນ ຂຶ້ນລິບຍັງຂຶ້ນບໍ່ເປັນເນາະ. ໂດຍຄວາມທີ່ບໍ່ຮູ້ຈັກ ຂີ່ລົດໃຕ້ດິນກໍບໍ່ເຄີຍຂີ່ ຂີ່ລົດໄຟຟ້າກໍບໍ່ເຄີຍຂີ່. ອັນນີ້ເຮົາບໍ່ວ່າກັນ ຍ້ອນວ່າມາຈາກບ້ານນອກຄອກນາ ເຮົາກໍເປັນຄົນໜຶ່ງເນາະ ບ່າວເຕພົນກໍເປັນຄົນໜຶ່ງທີ່ຢູ່ບ້ານນອກຄອກນາຄືກັນພີ່ນ້ອງ ກໍບໍ່ໄດ້ວ່າເນາະ. ແຕ່ໃນຄວາມເປັນຈິງກໍຢ່າມາຫາຄອມເມັນເພິ່ນຊີຊົວແບບນີ້. ຄືນ້ອງເພິ່ນນີ້ເນາະ ເປັນຄົນໜຶ່ງທີ່ເປັນຄຣີເອເຕີ ຫຼືເປັນຄົນໜຶ່ງທີ່ເຮັດຄລິບ ມີຊ່ອງຂອງຕົວເອງ ມີແຟນເພຈເປັນຂອງຕົວເອງ ແລ້ວກໍມັກຣີວິວສະຖານທີ່ງາມໆ ສະຖານທີ່ທີ່ພັດທະນາຂອງປະເທດໄທ ສວຍໆ ຢ່າງເຊັ່ນຖະໜົນຫົນທາງ ຫຼືວ່າທາງຟຸດບາດທີ່ເພິ່ນມັກຣີວິວ ບໍ່ວ່າຊິເປັນສວນສາທາລະນະເນາະ. ບໍ່ຕ້ອງໄປຄອມເມັນວ່າໃຫ້ເພິ່ນວ່າເພິ່ນໄປສ້າງ AI ມາຫຼອກພວກເຈົ້າ. ປະເທດໄທບໍ່ມີ AI ຂ້ອຍບອກໄດ້ເລີຍ ປະເທດໄທຄືຂອງຈິງເນາະ. ປະເທດໄທບໍ່ຈຳເປັນຕ້ອງສ້າງ AI ເພື່ອດຶງດູດນັກທ່ອງທ່ຽວທົ່ວໂລກເນາະ. ຄິດເບິ່ງວ່າ ແຄ່ເຂົາມາຫຼິ້ນສົງການນະ ຍັງ 10 ລ້ານຄົນນະ ມາປະເທດໄທເນາະ. ຄືທົ່ວໂລກເຂົາຮູ້ຈັກເນາະ ທົ່ວໂລກເຂົາຮູ້ຈັກວ່າປະເທດໄທນີ້ມີອີ່ຫຍັງດີ ມີອີ່ຫຍັງທີ່ທັນສະໄໝເນາະ. ຢາກໃຫ້ມາເບິ່ງ ຢາກໃຫ້ມາສຳຜັດ ອັນນີ້ເວົ້າຈາກໃຈເນາະ ໃນຖານະທີ່ເປັນຄົນລາວທີ່ມາໃຊ້ຊີວິດຢູ່ປະເທດໄທ. ບໍ່ແມ່ນວ່າອວຍ ບໍ່ແມ່ນວ່າຢາກຍ້ອງຍໍ ແຕ່ເຮົາເວົ້າໃນຄວາມເປັນຈິງວ່າ ປະເທດເຂົາເຈົ້າມີອີ່ຫຼີພີ່ນ້ອງ ບໍ່ວ່າຊິເປັນລົດໄຟຟ້າ ລົດໄຟໃຕ້ດິນເນາະ. ລົດໄຟນີ້ກໍ ໂອ້ ຫຼາຍສາຍແຮງພີ່ນ້ອງ. ຄວາມສະດວກສະບາຍນີ້ບໍ່ຕ້ອງເວົ້າ ບໍ່ຕ້ອງພູດເຖິງພີ່ນ້ອງເນາະ ສະດວກສະບາຍແຮງເນາະ. ຊິໄປຊິມາທາງໃດກໍ ໂອ້ ພີ່ນ້ອງເອີຍເນາະ ຂຶ້ນໄປຈວດຈາດເນາະ ສະດວກສະບາຍຂະໜາດ. ປະເທດໄທບໍ່ແມ່ນ AI ພີ່ນ້ອງ ກາຣັນຕີໄດ້ເນາະ ຟັນທົງໄດ້ເລີຍເນາະ. ຖ້າເຈົ້າບໍ່ເຊື່ອ ເຈົ້າບໍ່ເຊື່ອ ເຈົ້າມາພິສູດສະຖານທີ່ທີ່ນ້ອງເພິ່ນໄປຖ່າຍຣີວິວເນາະ ໜ້າສວນຈະຕຸຈັກເນາະ. ເຈົ້ານັ່ງລົດມາລົງໝໍຊິດ ຂ້ອຍບອກເສັ້ນທາງພວກເຈົ້າກໍໄດ້. ເຈົ້າຍ່າງຂ້າມມາສວນຈະຕຸຈັກ ເຈົ້າຊິເຫັນເນາະ ຢູ່ຂ້າງໜ້າສວນອີກຝັ່ງໜຶ່ງເດີ. ເຈົ້າຍ່າງຂ້າມມາເລີຍເນາະ ສະຖານີ BTS ຈະຕຸຈັກ ເຈົ້າຂຶ້ນໄປເລີຍ ເຈົ້າຊິເຫັນບັນໄດເລື່ອນເນາະ ຫຼືວ່າເຫັນທາງເລື່ອນຢູ່ຫັ້ນເນາະ. ອັນນີ້ເອີ້ນຖືກເອີ້ນຜິດຈັ່ງໃດກໍຝາກພີ່ນ້ອງ FC ຝັ່ງໄທນີ້ຄອມເມັນມາແດ່ ເພາະວ່າບັນໄດເລື່ອນໃນຄວາມຄິດຂອງຜົມ ມັນຈະເປັນຂັ້ນເນາະ ມັນຈະໄຫຼຂຶ້ນຢ່າງນີ້ ແຕ່ວ່າມັນເປັນທາງລາບນະຮະທຸກຄົນຄັບ ແລ້ວມັນຈະໄຫຼໄປ ເຂົາຮຽກວ່າຍັງໄງ ຜົມກໍໄມ່ຮູ້ນະ ທາງເລື່ອນນະ ຜົມຂໍຮຽກຄຳວ່າທາງເລື່ອນແລ້ວກັນ. ຜົມອາດຈະໃຊ້ຄຳທີ່ໄມ່ຖືກຕ້ອງນະຄັບ ຝາກທຸກຄົນຄອມເມັນກັນເຂົ້າມານະຄັບ. ແຕ່ສິ່ງທີ່ຜົມຢາກນຳສະເໜີກໍຢາກໃຫ້ພີ່ນ້ອງຝັ່ງລາວນະຄັບ ລອງມາຫາອະໄລທີ່ມັນເປີດໂລກກວ້າງ ລອງມາທ່ຽວມາສຳຜັດນະຄັບນະ. ປະເທດໄທມີອະໄລທີ່ແບບວ່າແຕກຕ່າງຈາກທີ່ເຮົາຢູ່ ຈາກທີ່ເຮົາເຫັນນະ ຕ້ອງບອກໄດ້ເລີຍ ແຄ່ຄຸນ ຂໍເວົ້າພາສາກາງແດ່ ແຄ່ຄຸນຂ້າມມາມຸກດາຫານ ແຄ່ຖະໜົນຫົນທາງມັນກໍຄົນລະຟີລແລ້ວນະ. ອັນນີ້ຄືຄວາມເປັນຈິງເລີຍ. ນັ່ງລົດທົວຈາກ ບຂສ ສະຫວັນນະເຂດນີ້ ຂ້າມມາປຶບ ດ່ານມຸກດາຫານນີ້ ເສັ້ນທາງນີ້ກໍປ່ຽນຟີລເລີຍເດ້ພີ່ນ້ອງເດ້. ແຄ່ສີຖະໜົນນີ້ກໍແຕກຕ່າງກັນໂລດເດ້ ສອງຟາກທາງນີ້ແຕກຕ່າງກັນໂລດ ມັນຄົນລະຟີລໂລດ ຄືແບບວ່າເຮົາໄປດາວນີ້ ແລ້ວກໍໄປອີກດາວໜຶ່ງຫັ້ນນະພີ່ນ້ອງນະ. ອັນນີ້ຄືຄວາມເປັນຈິງເດີພີ່ນ້ອງເດີ ມາພິສູດໄດ້ ມາສຳຜັດໄດ້ເນາະ. ອັນນີ້ບໍ່ແມ່ນວ່າຜົມ ຫຼືວ່າຂ້ອຍນີ້ດ້ອຍຄ່າບ້ານຕົວເອງ ບໍ່ແມ່ນ ແຕ່ຢາກອະທິບາຍໃຫ້ພວກເຈົ້າຟັງວ່າ ບໍ່ຕ້ອງໄປຄອມເມັນບອກນ້ອງເພິ່ນດອກວ່າ AI ວ່ານ້ອງເພິ່ນຕົວະ ມັນບໍ່ມີ AI ເດີ ປະເທດໄທເດີ ມີແຕ່ຄວາມເປັນຈິງເນາະ ຄວາມເປັນຈິງ ຄວາມຈະເລີນທີ່ແທ້ຈິງ ໄມ່ຈົກຕາ ໄມ່ໄດ້ມະໂນໄປເອງເນາະ. ບໍ່ເຊື່ອກໍມາພິສູດໄດ້. ທຸກຄົນຄິດເຫັນຈັ່ງໃດກັບຄລິບນີ້? ຝາກທຸກຄົນຄອມເມັນກັນເຂົ້າມາ. ສຳບາຍດີພີ່ນ້ອງ ສະຫວັດດີຄັບ.